ໄດ້ແມ່ ອັນນີ້ຄືເງິນໄດ້ມາຈາກໂຮງຮຽນນີ້. ໂອ້ ອັນນີ້ຂອງໃຫ້ນາງໜູເບວບໍ່ ນ້ອງເບວ. ອັນນີ້ຂອງແບັງນີ້. ໂອ້ ເພິ່ນກໍ ເພິ່ນບໍ່ຮູ້ວ່າຄ່າຫຍັງ ແຕ່ວ່າເບີກໄດ້ ຄ່າອຸປະກອນການຮຽນຫັ້ນ. ເພິ່ນ ແບັງ ປ.2 ແບັງຂຶ້ນ ປ.2 ແລ້ວ ໄດ້ 400 ບາດ. ນີ້ກໍ ກໍອັນນີ້ແບັງ ອັນນີ້ເບວລາ. ເບວລາໄດ້ ເບວລາກໍໄດ້ເທົ່າໃດ 300 ກວ່າ. ນີ້ກໍ ເບວລາໄດ້ 400. ໂອ້ ດີມົກ ວ່າເພິ່ນດີອີ່ຫຼີເນາະ. ໃຈຫຼາຍໆ ເພິ່ນດີອີ່ຫຼີ. ຄັນແມ່ນບ້ານເຮົາເຂົ້າໂຮງຮຽນໃໝ່ນີ້ ກໍບໍ່ແມ່ນຕ້ອງເວົ້າເພິ່ນດອກ ບ້ານເຮົາມັນບໍ່ມີເນາະ. ບໍ່ມີ ເພິ່ນກໍຈຳເປັນຕ້ອງໄດ້ເກັບນັກຮຽນເນາະ. ແມ່ນ ເກັບນຳນັກຮຽນ ເກັບນຳພໍ່ແມ່. ສະຫວັດດີຄັບ ສະຫວັດດີຄັບ ພີ່ໆ FC ບ່າວກິນແຫຼງ Channel ສະຫວັດດີທ່ານຜູ້ຊົມທຸກທ່ານ. ສະບາຍດີແມ່ ສະບາຍດີ. ສະບາຍດີ. ສະບາຍດີເດີນ້ອງມິມີ່ ສະຫວັດດີ FC ນ້ອງມິມີ່ນະຄັບ. ສະຫວັດດີ FC ນ້ອງມິມີ່ດ້ວຍນະ. ກະຄືມື້ນີ້ເນາະ ກະແມ່ກະຊິໄດ້ກັບບ້ານແລ້ວເນາະ. ແມ່ນໆ ຄລິບທີ່ຖ່າຍນີ້ກະວັນທີ 24 ວັນອາທິດແລ້ວເນາະ ວັນທີ 24 ເມສາຍົນ ແຕ່ບັດໝົດ 28 ແຕ່ລົດເພິ່ນເມືອ 24 ກະຊິໄດ້ເມືອບ້ານແລ້ວເນາະ. ແມ່ນ ຊິໄດ້ກັບບ້ານແລ້ວ ແລ້ວກະຊິມາຖາມຄວາມຮູ້ສຶກຂອງແມ່ ຫຼືວ່າຄວາມໃນໃຈເພິ່ນ ຫຼັງຈາກເພິ່ນໄດ້ມາທ່ຽວເມືອງໄທເນາະ ນ້ອງມິມີ່ ວ່າເພິ່ນຊິປະທັບໃຈຫຍັງແດ່ ແມ່ນ ຫຼືວ່າເພິ່ນມາຄັ້ງນີ້ກະເຫັນໄດ້ວ່າແມ່ຍາຍນີ້ດີໃຈມາກໆເລີຍ ກໍຄືນະຄັບ ເອົາເບວລາມາດ້ວຍ ແຕ່ວ່າເບວລາໄມ່ໄດ້ກັບ. ເບວລາຊິ ເວລາເຂົ້າໂຮງຮຽນແລ້ວ ເວລາໄດ້ໂຮງຮຽນແມ່ກໍດີໃຈ ແມ່ນ ດີໃຈແຮງບໍ່ແມ່? ດີໃຈ ດີໃຈ ດີໃຈແຮງອີ່ຫຼີທີ່ວ່າໄດ້ຫຼານເຂົ້າໂຮງຮຽນ. ໄປສົ່ງລູກສົ່ງຫຼານກະ ໂອ້ ເພິ່ນດີມົກດີໃຈ ໄປເຫັນເພິ່ນກະ ແຕ່ວ່າເບິ່ງບັດນີ້ ອັນ ວັນນັ້ນກໍແມ່ກໍໄປຝາກຫຼານເນາະ ຢູ່ໂຮງຮຽນກັບຜົມນີ້ແຫຼະ ໄປນຳກັນ ກໍຢາກໃຫ້ແມ່ຍາຍນີ້ແຫຼະໄປເຫັນໂຮງຮຽນຂອງປະເທດໄທເນາະ. ເປັນແນວໃດແມ່ ໄປເຫັນໂຮງຮຽນຄັ້ງແລກ? ກໍດີມົກດີໃຈເນາະ ເພິ່ນກໍຮັບແບບຫຍັງກໍແບບຮັບຕ້ອນຢ່າງດີ ຄັນແມ່ນເວົ້າຄືບ້ານເຮົາກໍໄດ້ເນາະ. ຕ້ອນຮັບ ຕ້ອນຮັບດີ ຮັບຕ້ອນຢ່າງດີ ເພິ່ນວ່າ ເພິ່ນຕ້ອງໄຫວ້ ຫວັດດີຄ່າເນາະ. ອໍ ແມ່ກະ ກະເພິ່ນແບບວ່າເພິ່ນຖືເຄົາລົບນັບຖືກັນ ແບບປະເທດເພິ່ນໄທເພິ່ນເນາະ ກະ ໂອ້ຍ ມາເຫັນເພິ່ນກະດີມົກດີໃຈເດ້ເພິ່ນນະ. ເວລາໄປເຫັນກັນແລ້ວເພິ່ນຊິ ກາຍໄປກາຍມາເພິ່ນກໍສະຫວັດດີກັນ. ແມ່ນ. ອໍ ຄັນຄືບ້ານ ແບບທັກທາຍເນາະ ແບບທັກທາຍ ຄັນແມ່ນບ້ານເຮົາກໍເອີ້ນຖາມກັນເນາະ ບ້ານເຮົາກໍໄດ້ເນາະ. ແມ່ນ. ແມ່ນ. ແລ້ວເວລາໄປໂຮງຮຽນ ໄປໂຮງຮຽນກີ່ວັນແລ້ວ? ອາທິດໜຶ່ງແລ້ວນີ້. ໂອ້ຍ ຢ່າໄປເຮັດຈັ່ງຊັ້ນ ເວລາ ເວລາໄປໂຮງຮຽນອາທິດໜຶ່ງແລ້ວ ອາທິດໜຶ່ງແລ້ວເວລາ. ແຕ່ດີໃຈນະ ເວລາກໍຄືໄປ ໄປແລ້ວກໍຢາກໄປໂຮງຮຽນ ໄມ່ໄດ້ວ່າໄມ່ຢາກໄປນະ. ສະໜຸກໄໝເວລາໄປໂຮງຮຽນ ເວລາ ສະໜຸກໄໝຄະ? ສະໜຸກມາກເລີຍ. ມີອະໄລຫຼິ້ນບ້າງຄະ? ເວົ້າດີໆ. ໄດ້ເພື່ອນກີ່ຄົນແລ້ວ ເວລາ ໄດ້ເພື່ອນກີ່ຄົນແລ້ວ? ຫ້າຄົນ ຫ້າຄົນແລ້ວ. ໂອ້ໂຫ ໄປໂຮງຮຽນອາທິດໜຶ່ງໄດ້ເພື່ອນຫ້າຄົນ. ດີໃຈ ດີໃຈນຳ. ເພື່ອນຜູ້ຍິງຫຼືເພື່ອນຜູ້ຊາຍ? ເພື່ອນຜູ້ຍິງຜູ້ຊາຍ. ມີຄົນໂທມາຂອງຄົນ ແລ້ວກໍໄປວ່າຂອງ ປີນີ້ຈ້ະ. ອ້າຍແບ່ງເບິ່ງໂທລະສັບເຈົ້າ. ອັດໃນປະຕູນະ. ເອົາ ມາຕໍ່ກັນເນາະ ເມື່ອກີ້ຂາດຊ່ວງ ມາຕໍ່ໃໝ່ນະຄັບພີ່ໆ ເມື່ອກີ້ຂາດຊ່ວງກໍຄື ຫຼັງຈາກທີ່ແມ່ໄປເຫັນໂຮງຮຽນເມືອງໄທເນາະແມ່. ແມ່ນໆ. ກະໂຮງຮຽນເປັນແນວໃດແມ່ ຫຼາຍຊັ້ນບໍ່? ປາດ ສະອາດງາມຕາອີ່ຫຼີເລີຍ. ຫຼາຍຊັ້ນພ້ອມເລີຍເນາະ. ຫຼາຍຊັ້ນ ບໍ່ແມ່ນສາມຊັ້ນ ສີ່ຊັ້ນເພິ່ນບອກ. ສີ່ເລີຍ. ນັ້ນ ສີ່ຊັ້ນ. ແມ່ໄປເຫັນ ໂອ້ຍ ດີມົກ ນັກຮຽນພັນ ດີມົກດີໃຈນຳ ອັນທີ່ວ່າລູກຫຼານໄປອັນຮຽນນຳກັນເນາະ ລູກຫຼານໄປຮຽນນຳກັນ ດີມົກດີໃຈແລ້ວ ແມ່ຍາຍກໍໄດ້ ທີ່ວ່າເພິ່ນດູແລດີ ເພິ່ນບອກ ຄຸນຄູເພິ່ນກໍເວົ້າມ່ວນເນາະ ເວົ້າມ່ວນ ແບບວ່າເພິ່ນບອກລູກບອກຫຼານກະ ເພິ່ນວ່າ ໂອ້ ອັນເມືອແລ້ວກະສອນຫຍັງ ການບ້ານ ແລ້ວກະໃຫ້ຫຍັງກໍເບວ ເພິ່ນວ່າ ໃຫ້ການບ້ານ ລະບາຍສີບໍ່ ລະບາຍສີ ແລ້ວກະຫຍັງຫຼານມາອັນເວົ້າສູ່ຟັງ ໂອ້ຍ ດີມົກດີໃຈນຳເດີຫຼານ ເພິ່ນດູແລດີ ຄູກໍດີດີ ເພິ່ນວ່າ ລູກເບວວ່າ ອໍ ລືມ ແລ້ວກະອັນເພິ່ນສອນຫຍັງ ຮ້ອງເພງບໍ່ໜ້ອຍ? ສອນຮ້ອງເພງ ຮ້ອງເພງກໍສອນບໍ່ໜ້ອຍ. ເອີ ເອົາ ເອົາ ແລ້ວກະທີ່ວ່າເພິ່ນຍົກມືໄຫວ້ກັນນີ້ແມ່ ກໍໄປເຫັນຫຼາຍທີ່ ກໍບໍ່ ເພິ່ນບໍ່ໄດ້ໄຫວ້ແຕ່ໂຮງຮຽນແມ່ນບໍ່? ແມ່ນ. ເຂົ້າເຊເວັ່ນເຂົ້າຫຍັງແມ່ກໍເຫັນ ເຫັນເບິດ ອັນຍົກມືໄຫວ້ ຫວັດດີຄ່ານະ. ເອົາ ຢ່າໄປຫຼິ້ນໄມຕິລູກ. ແລ້ວບັດນີ້ເພິ່ນ ແມ່ລະວ່າ ແມ່ຍາຍລະວ່າ ເພິ່ນອັນເຄົາລົບນັບຖືກັນດີເນາະ ເພິ່ນຖືກັນດີ ແບບວ່າ ແມ່ນ ຄືບ້ານເຮົາກະມາແຕ່ໃສໄປໃສຫັ້ນນະ ເອີ້ນຖາມກັນຊື່ໆເນາະ ບ້ານເຮົາ ຊື່ໆ ບ້ານເຮົາເພິ່ນກໍເຄີຍແບບນັ້ນເນາະ. ແຕ່ວ່າພີ້ນີ້ເພິ່ນຍົກມືໄຫວ້ ແມ່ນ ຍົກມືໄຫວ້ ຫວັດດີຄ່າ ເຂົ້າເຊເວັ່ນອີ່ຫຍັງກໍເຫັນເພິ່ນຍົກມືໄຫວ້. ເວລາເດັກນ້ອຍເຫັນຜູ້ໃຫຍ່ກໍຊິສະຫວັດດີກັນເນາະ ເພິ່ນກໍຊິສອນ ສອນແບບດີເລີຍເນາະ. ແມ່ນ. ກໍໄປທ່ຽວກໍຫຼາຍທີ່ເຕີບເນາະແມ່ ຫຼາຍທີ່ຫຼາຍບ່ອນ ເກືອບທົ່ວກຸງເທບ. ໂອ້ຍ ເຫັນໝົດແລ້ວ ໃນໃສ ເຫັນໝົດແລ້ວ ໃນໃສ ເພິ່ນວ່າ ລູກຫຼານພາໄປ ລູກເຕົ້າພາໄປ ເຫັນໝົດແລ້ວ ວັດພູເຂົາທອງ ວັດໂພ ວັດຫຍັງ ເພິ່ນພາໄປ ຂີ້ແຫຼງພາໄປ ນ້ອງມິມີພາໄປແດ່ ກໍເຫັນ ເປັນຈັ່ງໃດ ປະທັບໃຈບໍ່? ດີ ໂອ້ຍ ດີມົກດີໃຈ ໄປເຫັນກໍໄດ້ ແບບວ່າໄປເຫັນສະຫວະສະຫວາຍ ແບບວ່າມັນເພີດເພີນແລ້ວນະ ແບບວ່າດີໃຈໄດ້ໄປທຳບຸນ ແມ່ນຫຍັງກໍເນາະ ເຮົາໄດ້ໄປທຳບຸນຫັ້ນນະ ເຮົາມາ ທີ່ວ່າເຮົາມາກຸງເທບມາພີ້ກໍໄດ້ໄປທຳບຸນ ແລ້ວກໍໄດ້ໄປທ່ຽວ. ອໍ ໄດ້ໄປທຳບຸນ ແລ້ວກໍໄດ້ໄປທ່ຽວພ້ອມ. ກໍແມ່ນ ກໍໄດ້ ໂອ້ຍ ວ່າດີມົກດີໃຈແລ້ວ ລູກພາໄປວ່າ ກໍດີໃຈວ່າ ໂອ້ຍ ແບບມ່ວນ ແບບຕໍ່ອາຍຸຊະໄປ ຄັນເວົ້າແລ້ວກໍໄດ້ ແບບດີໃຈ. ແລ້ວແມ່ ຫັ້ນນະ ແມ່ຮູ້ຈັກບໍ່ ໂຮງຮຽນທີ່ເມືອງໄທເພິ່ນສອນຫຼາຍຢ່າງນະແມ່ ເພິ່ນບໍ່ໄດ້ສອນແຕ່ບົດຮຽນນະແມ່. ເພິ່ນສອນຫຍັງແດ່? ເພິ່ນສອນຮອດໄຫວ້ພະທຳບຸນ. ເພິ່ນສອນວັນເສົາວັນທິດເພິ່ນກໍໄປ ເພິ່ນໄປຫຍັງວັນເສົາວັນທິດ ວັນເສົາເພິ່ນຄືໄປຮຽນ? ວັນເສົາ ອໍ ວັນເສົາເຫັນ ແມ່ເຫັນນ້ອງແບັງໄປ ຫຼານໄປ. ແມ່ນວ່າ ເອົ້າ ນ້ອງແບັງ ວັນເສົາຄືບໍ່ໄດ້ພັກ ແມ່ວ່າ ອັນຢູ່ທີ່ບ້ານນະ ວັນເສົາວັນທິດ ນ້ອງແບັງນີ້ວັນເສົາ ຊ່ວງທີ່ປິດເທີມກໍໄມ່ໄດ້ປິດນະ ປິດ ກໍຍັງໄປສອນ ໄປຮຽນສວດມົນແມ່. ອໍ. ຮຽນສວດມົນໄຫວ້ພະແບບນີ້ ນ້ອງແບັງນີ້ກໍຖືວ່າໄດ້ເປັນຕົວແທນຂອງໂຮງຮຽນເລີຍໄດ໋ແມ່. ກໍດີມົກດີໃຈເລີຍເນາະ ດີມົກດີໃຈແລ້ວ ຄັນວ່າ ເພິ່ນສອນ ເອົາ ແລ້ວກໍແມ່ນບໍ່ແມ່ ເຫັນບໍ່ທີ່ວ່າເພິ່ນໄດ້ ອັນ ນ້ອງແບັງໄປແຂ່ງແລ້ວຊະນະ? ເຫັນ ເຫັນ. ດີໃຈຫຼາຍບໍ່? ດີໃຈຫຼາຍ ດີໃຈຫຼາຍ ຫຼານທຳໄດ້ ຫຼານທຳໄດ້ ແບບວ່າມາຢູ່ປະເທດເພິ່ນກໍທຳໄດ້ຄືປະເທດເພິ່ນເນາະ. ບໍ່ຄິດວ່າຊິທຳໄດ້. ແມ່ນ ເນາະ ບໍ່ຄິດວ່າຊິສວດມົນນັ້ນ. ແມ່ນ. ໄປແຂ່ງຂັນແມ່ນບໍ່? ແມ່ນ ຕິດ ແລ້ວກໍລະດັບກຸງເທບມະຫານະຄອນ ເນາະ ມັນມາ ກໍໄດ້ຮອງຊະນະເລີດ. ນະ ກໍດີມົກດີໃຈນຳແລ້ວ ທີສອງ ໄປຮອບສອງກໍໄດ້ຊະນະເລີດ. ນະ ກໍດີໃຈນຳຫຼານແລ້ວ ມາຢູ່ປະເທດໄທກໍແບບວ່າເພິ່ນດູແລດີເນາະ ເພິ່ນສອນດີ ເຫັນວ່າ. ຖ້າແມ່ນບ້ານເຮົານີ້ມີບໍ່ແມ່ ສອນເຂົ້າວັດ ສອນທຳບຸນ? ບໍ່ໄດ້ເດ້ ແຕ່ວ່າ ມີແຕ່ພໍ່ແມ່ສອນເອົາເອງ. ພໍ່ແມ່ສອນເອົາເອງນີ້ແລ້ວ ຄູເດບໍ່ໄດ້ສອນເລີຍ ມີແຕ່ພໍ່ແມ່ໄດ້ ພໍ່ແມ່ສອນເອົາເອງ. ວ່າລົງວັດເດີລູກເອີຍ ຕັກບາດຢາດນ້ຳເດີ ວ່າຊີ້ເນາະ. ກໍບອກ ແມ່ນ ບ້ານເຮົາພໍ່ແມ່ສອນເອົາເອງ. ອັນນີ້ຄູ ຢູ່ພີ້ຄຸນຄູສອນໄຫວ້ພະສວດມົນ. ກໍດີມົກດີໃຈ. ສຳລັບໂຮງຮຽນນ້ອງແບັງນະ ເພິ່ນສອນຕັ້ງແຕ່ ໜ້າຊິສອນຕັ້ງແຕ່ ປ.1. ນັ້ນ ສອນແຕ່ເດັກນ້ອຍກໍຍັງຈື່ໄວ້ເນາະ ກໍດີແຫຼະ ດີມົກດີໃຈນຳ. ແບັງສວດມົນໄດ້ແລ້ວຕອນນີ້. ແມ່ຍາຍກໍດີມົກດີໃຈນຳແລ້ວ ຄູສອນດີ ດູແລດີເນາະ. ອ້າວ ເວລາ ໄປມາວ່າລາໄຫວ້ເນາະ ກໍດີໃຈແລ້ວ. ແມ່ນ ໄປມາລາໄຫວ້. ກໍແມ່ນ ດີໃຈ ດີມົກດີໃຈນຳເດີພີ່ນ້ອງເອີຍ ທີ່ສອນລູກສອນຫຼານດີ ແມ່ຍາຍກໍດີມົກດີໃຈຫຼາຍ. ແລ້ວກໍເພິ່ນມີອັນນັ້ນອີກໄດ໋ແມ່ ເຂົ້າໂຮງຮຽນໃໝ່ ກໍຄືມື້ນີ້ກໍ ບໍ່ກິແຫຼງເພິ່ງໄປປະຊຸມເນາະ ກໍຢຸດໄປປະຊຸມຜູ້ປົກຄອງນັກຮຽນນັ້ນແຫຼະ. ກໍແມ່ນ. ແລ້ວກໍມີເອົາອັນນັ້ນເອົານີ້ໄປເບີກເງິນໄດ້ໄດ໋ແມ່. ອັນນີ້ຄືເງິນໄດ້ມາຈາກໂຮງຮຽນນີ້. ໂອ້ ອັນນີ້ຂອງ ໃຫ້ນາງໜູເບວບໍ່ ນ້ອງເບວ? ອັນນີ້ຂອງແບັງນີ້. ໂອ້. ເພິ່ນກໍບໍ່ຮູ້ວ່າຄ່າຫຍັງ ແຕ່ວ່າເບີກໄດ້ ຄ່າອຸປະກອນການຮຽນຫັ້ນແຫຼະ. ແບັງ ປ.2 ແບັງຂຶ້ນ ປ.2 ແລ້ວ ໄດ້ 400 ບາດ. ນີ້ ຖືວ່າດີເນາະ. ເອົາໃບບິນ ກໍວ່າດີແລ້ວເນາະ. ອັນນີ້ກໍຂອບຄຸນເມືອງໄທ ແລ້ວກໍຂອບຄຸນຄົນໄທ ຂອບຄຸນປະເທດໄທເນາະ ທີ່ໃຫ້ງານທຳ ແລ້ວກໍຍັງໃຫ້ອັນ ເອົາເງິນເອົາຄຳໃຫ້ອີກ. ແມ່ນ ຊ່ວຍເຮົາອີກ. ຊ່ວຍແບບເພື່ອວ່າພໍ່ແມ່ກໍທຳງານເພື່ອຊິໄດ້ເນາະ. ແມ່ນ. ກໍອັນນີ້ດູແລລູກ. ອັນນີ້ກໍເປັນຂອງເບວລາເດ້ແມ່. ໂອ້. ເຫັນບໍ່? ອັນນີ້ແບັງ ອັນນີ້ເບວລາ. ໂອ້ ເບວລາໄດ້ ເບວລາກໍໄດ້ເທົ່າໃດ 300 ກວ່າ. ແມ່ນ ເບວລາໄດ້ 400. ໂອ້ ດີມົກດີໃຈ ກໍໄດ້ກຸ້ມໄປນັກ ໄປຮຽນແລ້ວເດ້ ກຸ້ມໄປໂຮງຮຽນ. ໄດ້ເງິນໄປໂຮງຮຽນເດ້ເບວລາ. ຊື້ເຂົ້າຕົ້ມຂະໜົມກໍໄດ້ແລ້ວ. ໂອ້ ດີມົກດີໃຈນຳເດີ. ແຕ່ວ່າເພິ່ນດີອີ່ຫຼີເນາະ. ໃຈຫຼາຍໆ ເພິ່ນດີອີ່ຫຼີ. ຄັນແມ່ນບ້ານເຮົາເຂົ້າໂຮງຮຽນໃໝ່ນີ້ ກໍບໍ່ແມ່ນຕ້ອງເວົ້າເພິ່ນດອກ ບ້ານເຮົາມັນບໍ່ມີເນາະ. ບໍ່ມີ ເພິ່ນກໍຈຳເປັນຕ້ອງໄດ້ເກັບນັກຮຽນເນາະ. ແມ່ນ. ເກັບນຳນັກຮຽນ ເກັບນຳພໍ່ແມ່ ເຂົ້າໂຮງຮຽນໃໝ່. ແມ່ນໆ. ມັນບໍ່ມີຜູ້ສະໜັບສະໜູນ. ບໍ່ມີຜູ້ສະໜັບສະໜູນ ກໍເໝືອນແບບວ່າບໍ່ມີເນາະ ກໍທາງພີ້ກໍມີຜູ້ສະໜັບສະໜູນ. ຊິໃຫ້ເພິ່ນຊ່ອຍຫຍັງເນາະ ເພິ່ນບໍ່ມີ. ແມ່ນ ກໍບໍ່ຕິເພິ່ນດອກວ່າ ເຮົາກໍອາໄສໃຜເພິ່ງເພິ່ນ ຮຽນນຳເພິ່ນກໍໄດ້ ຢູ່ພຸ້ນກໍບໍ່ໄດ້ວ່າຫຍັງດອກ. ນີ້ກໍຢູ່ບ້ານເພິ່ນກໍໄປເປັນຄືເພິ່ນນັ້ນແຫຼ້ວ ເພິ່ນວ່າເພິ່ນພາໄປຮຽນແນວໃດກໍຮຽນໄດ້ ຮຽນນຳເພິ່ນນັ້ນແຫຼ້ວ. ອັນນີ້ກໍຊິມາພີ້ກໍຄືເຮົາສະດວກເນາະ ຢາກໃຫ້ລູກຫຼານມາຢູ່ພີ້ ເພາະວ່າພໍ່ແມ່ກໍເຮັດງານຢູ່ພີ້. ແມ່ນໆ. ກໍເລີຍເອົາເວລາແບ່ງມາຮຽນຢູ່ພີ້ ກໍຂອບຄຸນພີ່ໆຄົນໄທຫຼາຍຄົນເນາະ ແມ່ນ ທີ່ເພິ່ນກໍຢາກໃຫ້ມາຮຽນໄດ໋ແມ່. ໂອ້ ເພິ່ນຢາກໃຫ້ມາຮຽນ. ແມ່ນ ເພິ່ນຍິນດີຕ້ອນຮັບຫຼາຍ. ເພິ່ນກໍບໍ່ໄດ້ວ່າ ບໍ່ໄດ້ຂີ້ຖີ່ຂີ້ຫຍັງວ່າບໍ່ໃຫ້ຮຽນບໍ່ຫຍັງ ເພິ່ນກໍໃຫ້ເຂົ້າເນາະ. ແມ່ນ ເພິ່ນບໍ່ຂີ້ຖີ່ດອກ ສ່ວນຫຼາຍນະ ເພິ່ນ ຖ້າເຮົາມາແລ້ວ ເພິ່ນສະໜັບສະໜູນບໍ່? ນີ້ ແມ່ສະໜັບສະໜູນກໍແມ່ນ ເພິ່ນກໍບອກທາງຫັ້ນລະ. ໂອ້. ຖ້າເຮົາມາເຮົາບໍ່ສ້າງຄວາມເດືອດຮ້ອນອີ່ຫຍັງ ເຖິງເຮົາຊິບໍ່ທຳປະໂຫຍດ ແຕ່ວ່າເຮົາກໍບໍ່ໄດ້ສ້າງຄວາມເດືອດຮ້ອນ ເພິ່ນກໍດີໃຈແຫຼະ. ຍາຍກໍດີໃຈຄືກັນ ເພາະວ່າເພິ່ນສົງສານ ເພິ່ນເຫັນເດັກນ້ອຍທາງບ້ານເຮົາຫັ້ນນາ ໂຮງຮຽນກະ ເພິ່ນກະເຫັນໃນຄລິບໃນຫຍັງຫັ້ນແຫຼະແມ່ ແບບວ່າຂາດເຂີນ ຂາດ ຂາດເຂີນຂາດແຄນ ເພິ່ນກະສົງສານເດັກລາວຄືກັນ ຄົນໄທ ມັນກໍບໍ່ສະດວກສະບາຍຄືທາງບ້ານ ແມ່ນ ຄືທາງໄທເນາະ ເພິ່ນກະສົງສານ ເພິ່ນກະສອນດີຢູ່ ສະໜັບສະໜູນຢາກໃຫ້ເອົາມາພີ້ແຫຼະເນາະ ແມ່ນ ຖ້າໃຜມີໂອກາດກໍເອົາມາ ເພິ່ນວ່າ ຢູ່ບ້ານເຮົາກໍສອນດີຄືກັນຢູ່ເນາະ ແຕ່ວ່າຄົນລະ ໂອ້ຍເຮີ້ຍ ເພິ່ນກໍຊິສອນໄປອັນແບບຄົນລະແບບເນາະ ແບບ ແມ່ນໆ ອັນຄືແບບຊ່ວຍເຫຼືອອັນຢູ່ທາງໄທກໍຊິບໍ່ມີເນາະ ເຮົາກໍແບບວ່າ ເວົ້າງ່າຍໆກໍຄືບໍ່ທັນໄດ້ມີ ບໍ່ມີຜູ້ຊ່ວຍ ຜູ້ຊ່ວຍເນາະ ເຮົາກໍມີແຕ່ແບບວ່າ ພໍ່ແມ່ໄດ້ຊື້ອີ່ຫຍັງໃຫ້ ຊຸດເຂົ້າໂຮງຮຽນອີ່ຫຍັງກໍຊື້ເອງເນາະ ເອົານ້ອຍ ພໍຖ່າຍຄລິບຢູ່ນັ້ນນະ ແມ່ອາຍ FC ເຫລອ? ອັນທາງລັດຖະບານ ແລ້ວກໍແບບປະຊາຊົນເນາະ ທີ່ເພິ່ນມີເງິນມີຫຍັງ ແບບເພິ່ນກໍຊິມາຊ່ວຍເຫຼືອ ມາບໍລິຈາກ ຫວັດດີ FC ຍັງ ຫວັດດີຄັບ ແມ່ນໆ ກໍດີມົກດີໃຈນຳ ດີໃຈນຳຫຼານເນາະ ດີໃຈ ແມ່ນ ດີໃຈທີ່ຫຼານໄດ້ມາເຂົ້າໂຮງຮຽນ ສະຫວັດດີຄັບ ເມື່ອກີ້ ແລ້ວກໍຄືເນາະ ແມ່ມາທ່ຽວຄັ້ງນີ້ກໍຄືວ່າປະທັບໃຈບໍ່? ປະທັບໃຈ ປະທັບໃຈ ການເດີນທາງກໍສະດວກສະບາຍ ສະດວກສະບາຍ ລົດລາງກໍບໍ່ໄດ້ອຶດ ມາຍາມໃດກໍໄດ້ ເນາະ ມາຍາມໃດກໍໄດ້ ແມ່ວ່າໄປດຶກໄປດື່ນກໍມີເບິດເນາະແມ່ ມີເບິດ ພາໄປທ່ຽວຕອນດຶກໆ ເພິ່ນຢ້ານບໍ່ມີລົດກັບທຸກຄົນ ຕອນແລກ ຢ້ານວ່າອຶດລົດເນາະ ສິ່ງສຳຄັນນະແມ່ ແຕ່ລະຄອມເມັນນີ້ ໂອ້ຍ ເພິ່ນຍິນດີຕ້ອນຮັບແມ່ແຊວແຊວ ຂອບໃຈເດີພີ່ນ້ອງເອີຍ ພີ່ນ້ອງ ມາທ່ຽວຄັ້ງນີ້ກໍແບບທຸກຄົນນະກໍຍິນດີຕ້ອນຮັບແມ່ໝົດນັ້ນແຫຼະ ມາທ່ຽວເລີຍ ມາທ່ຽວເລີຍ ກໍດີໃຈແລ້ວເນາະ ເພິ່ນແຮງຢາກໃຫ້ໄປຫຼາຍໆທີ່ແມ່ ມາປະເທດເພິ່ນກໍ ເພິ່ນ ກໍມີພີ່ FC ຄົນໜຶ່ງນະແມ່ ເພິ່ນບອກວ່າ ຖ້າເຮົາໄປທ່ຽວວັດພະແກ້ວເນາະ ວັນນັ້ນ ໄປຂ້າງໆ ເພິ່ນວ່າຖ້າ ບໍ່ໄດ້ເຂົ້າບໍ່? ແມ່ນ ບໍ່ໄດ້ເຂົ້າໄປ ແລ້ວເພິ່ນວ່າຖ້າຢາກເຂົ້າໄປວັດພະແກ້ວແຫຼະ ຊິເຂົ້າໄປວັນໃດແຫຼະ ເພິ່ນບອກວ່າ ບອກອັນເລກບັນຊີມາ ຊິໂອນເງິນໃຫ້ ເສຍດາຍເດ້ເນາະ ເວລາ ໃຫ້ພາແມ່ເຂົ້າໄປ ເພິ່ນວ່າຊິສະໜັບສະໜູນຄ່າເຊົ່າເຂົ້າ ກໍຖືວ່າດີມາກໆເລີຍເນາະແມ່ ທັງທີ່ເຮົາບໍ່ເຄີຍຮູ້ຈັກກັນມາກ່ອນເລີຍເນາະ ເພິ່ນກໍຍັງຢາກຊ່ອຍ ກໍຂອບຄຸນມາກໆນະຄັບ ເສຍດາຍແມ່ອັນຊິກັບບ້ານກ່ອນເນາະ ເອົາ ແມ່ນ ກໍເລີຍກັບບ້ານກ່ອນ ກໍຊິໄດ້ເຫັນອັນ ກໍບຸນຮອດຍອດແກ້ວຊ່ຳນີ້ແຫຼະເນາະ ກໍເຫັນຊ່ຳນັ້ນກໍວ່າດີມົກດີໃຈແຫຼະ ກໍຍັງບໍ່ທັນໄດ້ວ່າໄປອັນວັດພະແກ້ວເນາະ ແມ່ນ ກໍໄດ້ໄປເຫັນແຕ່ ເພາະວ່າສ່ວນຫຼາຍກໍເຮັດງານນັ້ນແຫຼະເນາະ ແມ່ນ ຄັນບໍ່ມີວຽກຈຳເປັນອີ່ຫຼີກໍບໍ່ໄດ້ຢຸດ ຄືມື້ນີ້ກໍ ເຮັດງານເນາະ ແມ່ນ ຖ້າເວົ້າຄືແຫຼງບໍ່ໄດ້ໄປປະຊຸມຜູ້ປົກຄອງນັກຮຽນກໍຄືບໍ່ໄດ້ຢຸດ ມື້ນີ້ກໍຍັງເຮັດງານວັນອາທິດ ບໍ່ມີເວລາແຫຼະເນາະ ຫາທຳງານກິນລ້ຽງລູກລ້ຽງເຕົ້ານີ້ແຫຼ້ວ ເຮົາມາຫາບ້ານເພິ່ນກໍໄດ້ ກຸ້ມລູກກຸ້ມເຕົ້າ ໄດ້ທ່ຽວກໍເລັກໆນ້ອຍໆຫັ້ນແຫຼະເນາະແມ່ ເພາະວ່າເຮົາຍັງ ຊ່ຳນີ້ກໍ ເຮົາຍັງຢູ່ໃນໄວທຳງານຫັ້ນນະ ແມ່ນ ກໍຖືວ່າດີມົກດີໃຈຢູ່ໄດ໋ ໄດ້ໄປທ່ຽວຊ່ຳນີ້ ກໍເຫັນຫຼາຍໝ່ອງຫຼາຍທີ່ຢູ່ເນາະ ໄດ້ໄປຂຶ້ນລົດໄຟຟອກໄຟຟ້າບໍ່? ແມ່ນຢູ່ ຫຼາຍບ່ອນຢູ່ເນາະ ກະມີໂອກາດປີໜ້າພາໃໝ່ກໍຢາກມາອີກບໍ່ແມ່? ອັນຕອນນີ້ຍັງເສຍດາຍຢູ່ເດ້ ຊິເມືອທຳນາຊື່ໆເດີ ຈັ່ງຊິເມືອນີ້ ຊັ້ນກໍຊິບໍ່ໄດ້ເມືອງ່າຍດອກເດີພີ່ນ້ອງ. ທີ່ຈິງລູກກໍຢາກໃຫ້ຢູ່ນະ ແຕ່ວ່າວີຊາກໍໝົດເນາະ. ແມ່ນ ໆ ວີຊາກໍໝົດ 60 ວັນແລ້ວ ໄປຕໍ່ອີກຢູ່ໄກ ເປັນຄືນໜຶ່ງພຸ້ນ ຊ່ຳເມືອບ້ານ. ທີ່ຈິງລູກໆກໍບໍ່ໄດ້ຢາກໃຫ້ເມືອດອກ ຫຼານກໍບໍ່ຢາກໃຫ້ເມືອນີ້. ໄປເບິ່ງຫຼານເຂົ້າໂຮງຮຽນຢູ່ພີ້ແລ້ວ. ເພິ່ນກໍມ່ວນໄດ໋ ເພິ່ນຢູ່ພີ້ກໍ ແມ່ນຢູ່ ມ່ວນຢູ່ ມາຫຼານມາແຕ່ໂຮງຮຽນໄປຮັບເອົາ ແລ້ວກໍມາຢູ່ຫຼິ້ນນຳກັນ. ແລ້ວເມືອບ້ານເຫຼືອສອງຄົນແລ້ວເນາະແມ່ ເຫຼືອສອງເຖົ້າຢູ່ບ້ານ. ກໍເຮັດນາແລ້ວບັດນີ້ ເຮັດນາ ເຮັດທຳນາ ລ້ຽງງົວລ້ຽງຫຍັງໄປແລ້ວບັດນີ້ ທຳມະຊາດບ້ານເຮົາແຫຼະເນາະ. ສະຫວັດດີຄັບ. ເອົ້າ ໂອເຄເນາະຄັບພີ່ໆ ສຳລັບຄລິບນີ້ກໍຍາວພໍສົມຄວນແລ້ວ ແລ້ວກໍມາເລົ່າປະສົບການແມ່ມາທ່ຽວຄັ້ງນີ້ເນາະ ເພິ່ນກໍປະທັບໃຈເມືອງໄທໄປຫຼາຍຢ່າງເນາະແມ່ເນາະ. ແມ່ນໆ ແຕ່ວ່າສ່ວນເລື່ອງຄວາມຈະເລີນກໍເຫັນຄັກເຫັນແນ່ແລ້ວເນາະແມ່ ໄປບ່ອນໃດກໍປາ ບໍ່ໄດ້ໃຫ້ຜູ້ໃດຕົວະ ກໍເຫັນອີ່ຫຼີ. ສະຫວັດດີຄັບ. ທັງລຸ່ມໃຕ້ດິນກໍມີຫ້າງ ທັງເທິງກໍມີຫ້າງ ສະຫວັດດີຄັບ ສະຫວັດດີຄັບ. ຈະເລີນຄັກຈະເລີນແນ່ ໃຫ້ເຂົ້າຟຣີເນາະ. ເຮົາເຂົ້າໄປຫຍັງແບບວ່າເປັນທາງຂອງຫຍັງ ເອີ້ນວ່າຈັ່ງໃດ ອຸໂມງບໍ່? ສະຫວັດດີຄັບ. ອັນນັ້ນປະທັບໃຈກວ່າໝູ່ບໍ່? ໂອ້ຍ ເພິ່ນບໍ່ເຄີຍເຫັນ ບໍ່ເຄີຍເຫັນ ຈະວ່າຊິເຂົ້າໄປໄດ້ຈັ່ງໃດ ວ່າຝົນຊິບໍ່ຮົ່ວໃສ່ຫົວບໍ່ ວ່າລົງ ສະຫວັດດີຄັບພຸ້ນ. ສະຫວັດດີຄັບຢູ່ພີ້ລູກ. ສະຫວັດດີຄ່ະ ຕົວນ້ອຍເປັນຜູ້ຍິງ. ນັ່ງຈົບໆ ກໍຄືເພິ່ນເຮັດໄດ້ມາດຕະຖານແລ້ວເນາະແມ່ເນາະ. ແມ່ນ ເພິ່ນເຮັດມາຫຼາຍປີແລ້ວເດ້. ແມ່ນ ແມ່ນ ເຫັນມາຫຼາຍປີກະແບບວ່າໝັ້ນຄົງ ແລະມັນແບບສຸຂະ ແບບຄຳຫຍັງກະໝັ້ນແກ່ນເນາະ ບໍ່ແຕກ ບໍ່ຮົ່ວ ບໍ່ຫຍັງ ບໍ່ມີນ້ຳຊຶມນ້ຳຫຍັງລົງໄປເລີຍ ໄດ້ເຫັນ. ໂອເຄເນາະ ສຳລັບຄລິບນີ້ກະ ກໍຄວາມຝັນຂອງແມ່ເປັນຈິງແລ້ວ ຄວາມຝັນເປັນຈິງທີ່ໄດ້ມາທ່ຽວເມືອງໄທເນາະ. ບາງທີປີໜ້າອາດຄຸນພໍ່ກໍຢາກມາທ່ຽວກໍບໍ່ຮູ້ເນາະ ກໍຕ້ອງຟັງເບິ່ງ. ຄືຊິມາໝົດສອງ ຄັນຢູ່ດີມີແຮງເນາະ. ຊິມາໝົດສອງນັ້ນລະ ຢູ່ດີມີແຮງ. ມາຢ້ຽມເວລາ ມາກະມ່ວນເນາະ ມາໄປເບິ່ງຫັ້ນເບິ່ງນີ້ກໍບໍ່ໄດ້ຢາກກັບບ້ານເດ້ພີ່ນ້ອງ ຍັງຄິດຮອດປະເທດໄທຢູ່ເດີ. ຈະເມືອທຳໄຮ່ທຳນາຊະກ່ອນ. ເຈີກັນໃໝ່ຄລິບໜ້ານະຄັບພີ່ໆ. ສະຫວັດດີຄັບ. ສະບາຍດີເດີຈ້າ ສະຫວັດດີຄ່ະ. ບາຍບາຍ ບາຍບາຍ ບິວ.